Ayyappa Swami
श्रीगुरुभ्यो नमः। प्रार्थनां समर्पयामि। वक्रतुंड महाकाय कोटि सूर्य समप्रभ निर्विघ्नं कुरु मे देव सर्वकार्येषु सर्वदा महागणपतये नमः। प्रार्थनां समर्पयामि। या देवी सर्वभूतेषु मातृरूपेण संस्थिता नमस्तस्यै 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 नमो नमः। रामदेवताय दुर्गा परमेश्वरी नमः। प्रार्थनां समर्पयामि। रामाय रामभद्राय रामचंद्राय वेदसे रघुनाथाय नाथाय
सीतायात्मतये नमः सीतापति श्रीरामचन्द्राय नमः प्रार्थनां समर्पयामि बुद्धिर्बलं यशोधैर्यं निर्भयत्वम् अरोगता अजाड्यं वाक्पटुत्वं च हनुमत् स्मरणात् भवेत् भारतीय रमण मुख्य प्राणाय नमः प्रार्थनां समर्पयामि देवरನ್ನ ಸನ್ನಿಧಾನ ಭಕ್ತಿ ಶುದ್ಧಾಪೃತವಾದ ಕೋಡೆ ಉದಯರ್ದು ಇನ್ನು ಉದಯ ಮಠ ನಮ್ಮ ದೇವರನ್ನ ಸೇವೆನ ಭಜನಾ ರೂಪವಾದ ಮಂತ್ರ ಅವೇನು ದೇವರಿಗೆ ನಮ್ಮ ಅರ್ಪಣೆ ಮಾಡ್ಕೊಳ್ಳೋ ಉದ್ದೇಶವಾದ ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಪ್ರಾರ್ಥನೆ ಮಾಡ್ಕೊಳ್ಳಿ ರಾಮದೇವರು ಮಾತ ಕಪಿ ಸೈನ್ಯನ ಪತ್ತೊಂದು ರಾವಣನ ಲಂಕೆಗೆ ಪಿದಾಡಿನಾಗ ಏರು ಲಂಕೆಗೆ ಪೋಪುನಿ ಸಮುದ್ರನ ಏರು ದಾಟುನಿ ಪಣದು ಆ ಕಪಿಕಲ್ನೆಲ್ಲ ಆಡಿ ಚರ್ಚೆ ಹಾಕೊಂಡು ಆ ಒಂದು ಉಪ್ಪನಾಗ ಅಂಗದೆ ಬನ್ಬೆಗೆ ಯಾನು ಲಂಕೆ ಪುಟ ಹೋವೆ ತಿರಬರ್ರೆ ಏನರ್ದ ಅವರ ಸಾಧ್ಯ ಜೀನ್ ಮನ್ಬೆಗೆ ಅಂಡ ಜಾಂಬವಂತೆ ಬನ್ಬೆಗೆ ಯಾಂಗ್ ಪೋಯರ್ಲಾವು ಬರ್ರೆಲಾವು ಅಂಡ ಹಿಂಗೆ ಮಸ್ತ್ ಪ್ರಾಯ ಆತನು ಇತ್ತಿನ ವ್ಯವಸ್ಥೆ ಇಂಚಿನ ಗೊತ್ತುಜ್ಜಿ ಪಣದು ಮಸ್ತ್ ಪ್ರಾಯ ಆಯಿನ ಅಂಚಿನ ಜಾಂಬವಂತೆ ಬನ್ಬೆ ಅಂಡ ಒಂಜಿ ಮೂಲೆಡು ಕೊಡೊಂದು ಹನುಮಂತ ದೇವರು ರಾಮನ ಜಪ ಮಲ್ತೊಂದು ಉಪ್ಪೇರಿ ಹನುಮಂತರ ಕೇನ್ವರಿಗೆ ದಾದ ಮಲ್ಪೋಗಿ ಇನ್ನಿನ ಅಭಿಪ್ರಾಯ ದಾದ ಪಣದು ಹನುಮಂತರ ಪನ್ನಗ ಅವೈಹಿ ದೂತಮಾಗತಂ ದುರಂತ ವಿಕ್ರಮಸ್ಯ ಮಾಂ ಯಾನು ರಾಮದೇವರನ್ನ ದೂತೆ ಆದ ಓಡೆಗಲ ಪೋವೆ ಓಲ್ಪಡ್ಲ ಬರುವೆ ಪಣದು ರಾಮದೇವರನ್ನ ಆ ಭಕ್ತಿನಿ ಅವಳು ತೋಜಾಯಗೆ ಆ ಸರಿ ಪಣದು ಮಾತ ರಾಮದೇವರಿಗೆ ಕಾಲು ಪತ್ತದು ಲಂಕೆಗೆ ಪಾರ್ದು ಪೋದು ಬನ್ನಗ ಮಾತಾಯಗೆ ಸನ್ಮಾನ ಮಲ್ಪುಣಿ ಹನುಮಂತ ದೇವರಿಗೆ ಸನ್ಮಾನ ಮಲ್ಪುಣಿ ಸೀತೆ ಓಲುಲ್ಲೇ ಪಣದು ನಾಡದು ಬತ್ತೆ ಹನುಮಂತೆ ಆಯಗೆ ಸನ್ಮಾನ ಮಲ್ಪುಗಾನ್ ಈ ರಾಜ್ಯಭಾರ ಕುಲ್ಲುದುಂಡು ಹನುಮಂತ ದೇವರಿ ಸೀತೇನಿ ಅಲ್ಲ ರಾವಣನ ಕೆದ್ದು ಸೀತೇನಿ ಪತ್ತ ಬಕ್ಕ ಹನುಮಂತ ದೇವರಿಗೆ ಸನ್ಮಾನ ಇಂಚಿನ ಸನ್ಮಾನ ದಾರ ಮಲ್ಪೇರು ತೂಕ ಪಣದು ಮಾತೆಲ್ಲ ಬೈದೇರಿ ಅವಳು ರಾಮದೇವರನ್ನ ಕಂಟೆಲ್ಲಿತ್ತಿನ ಮಸ್ತ್ ಬೆಲೆ ಬಾಳುನ ಒಂಚಿನ ಒಂಜಿ ಸರನದೆದು ಕೊರಿಯರಿಗೆ ಈ ಹನುಮಂತೆ ಆ ಎಂಚಲ ಮಂಗಿ ಆ ಸರದ ಒಂಜಿ ಮುತ್ತುಂದೆತ್ತು ದಕ್ಕೆರ ಸುಮಂತಿ ಮಾತೆರೆಗಳ ಆಶ್ಚರ್ಯ ಈತ ಮಲ್ಲ ಬೆಳೆ ಬಾಳುನ ಸರನ ಅವಳ ರಾಮದೇವರು ಕೊಡ್ತೇರಿ ಸೀತಾದೇವಿ ಕೊಡ್ತಾಳೆ ಇಂದೇನು ದಕ್ಕುನಿ ಬಣ್ಣಗ ರಾಮದೇವರಿಗೆ ಅವಮಾನ ಮಲ್ತಲಕ ಪಡೆದು ಮಾತೆರಲ ಹನುಮಂತ ದೇವರಿಗೆ ನೆರ್ರಸರು ಮಲ್ಪಿರಿಗೆ ದಾಯ ದಕ್ಕೆ ಆನು ಜೋರು ಮಲ್ದಕ್ಕೆ ಎನ್ನಗ ಹನುಮಂತೆ ಪನ್ಪೆಗೆ ಯಾನು ಈತ ಮಾತ ಸೇವೆ ಮಲ್ತೆ ಅಂಡ ಎಂಕಿ ಸರಟ್ ರಾಮದೇವರು ತೋಜೊಂದು ಇಜ್ಜೇರಿ ಎಂದು ಪನ್ಪೆಗೆ ಏತು ಸತ್ಯ ನಂಗೆ ದೇವರನ್ನ ಸೇವೆ ಮಲ್ತನಂದ ಆಂಡ ದೇವರ ನಂಗೆ ಪ್ರಸಾದ ರೂಪವಾದ ಬಂಗಾರ ಬೊಲ್ಲಿಯೋ ಕೊರಡೊಂದು ಇಜ್ಜಿ ಭಕ್ತಿದ ಆಶೀರ್ವಾದ ಮಲ್ತಂದ ಯಾರು ಪಣದು ಆ ಹನುಮಂತ ದೇವರಿಗೆ ನಂಗೆ ಮಾತ ತೋಜಾಯ ಅಂಚ ಆ ದೇವರನ್ನ ನಮ್ಮ ಪ್ರಾರ್ಥನೆ ಮಲ್ಪಣಿ ಮಾತೆರಲ ಐಕ್ಯಮತ್ಯ ದಯವನ್ನಾಗ ಕಲಿಯುಗಟ ನಮ್ಮ ಹಿಂದೂ ಸಂಸ್ಕೃತಿ ಒರೆಯೋಡು ಅಂಡ ಮಾತೆರಲು ಒಟ್ಟಾದಿತ್ತೊಂದು ಇತ್ತನ ಮಾತ್ರ ಆ ದೇವರನ್ನ ಸೇವೆ ಮಲ್ತಂದ ಫಲ ದಿಕ್ಕುಗೆ ಒಂಜಿ ದೀಪ ಬತ್ತಾಂಡಲ ಬೊಳ್ಪು ಬರ್ಪುಂಡು ಅಣ್ಣ ಮಸ್ತ್ ದೀಪ ಬತ್ತಾಂಡ ಇಂಚ ದೇವರನ್ನ ಸನ್ನಿಧಾನ ಪೊರ್ಲು ತೋಜುಂಡು ಅಂಚನೆ ನಮ್ಮ ಹಿಂದೂ ಸಂಸ್ಕೃತಿ ಆನೆ ದಾವರ ಮಲ್ತನಂಗಿನ ಸತ್ಕರ್ಮದ ಫಲ ನಂಗೆ ಮಾತೆರಗಳ ದೇವರ ಅನುಗ್ರಹ ಮಲ್ಪಡಿ ನಲ್ಲಾತ ದೇವರನ್ನ ಸೇವೆ ಮಲ್ಪರೆ ಇಲ್ಲಲ್ಲ ನಮ್ಮ ಭಜನೆ ಒಂಜಿ ಪೊರ್ತುಗು ಒಂಜಿ ಭಜನೆ ಅನ್ನಲ್ಲ ನಮ್ಮ ವೈಯಕ್ತಿಕ ಇಲ್ಲಲ್ಲ ಪಣ್ಣು ನಾಂಡ ಇಲ್ಲಿ ಜೋಕಲೆಗೆ ಮೂಲ ಬರ್ತದೆ ಆ ದೇವರನ್ನ ಸೇವೆ ಮಲ್ಪಣ ಇಂಚ ಮಲ್ಪಣಿ ಪಣ ಗೊತ್ತಾಪುಂಡು ನಮ್ಮ ಹಿರಿಯರು ಪಂಡುಕೊರಡು ಹಿರಿಯರು ಬೈಯದ ಬರ್ತರು ದಾರದ ವಾಯ್ತು ಪಣ ಬುರ್ದು ನಮ್ಮೆಲ್ಲ ದೇವರನ್ನ ಎದುರು ಕುಲ್ಲುದು ನಾಳು ತಾಳಬಾರ್ದು ಭಜನೆ ಪಣ್ಣು ನಾಂಡ ಮೂಲ ಬರ್ತದ ಇಂಚ ದೇವರನ್ನ ಸೇವೆ ಮಲ್ಪಣಿ ಪಣದು ಇತ್ತ ಇಂಚ ಮಲ್ತ ನಮ್ಮ ಪೊರ್ಲುಡು ಅವು ನಮ್ಮ ಜೋಕಲೆಗೆಲ್ಲ ಗೊತ್ತಾಪುಂಡು ಅನೇ ದಾವರ ಮಲ್ತನಂಜಿನ ಸತ್ಕರ್ಮ ದೇವರನ್ನ ಚರಣಾರಿಂದ ಅರ್ಪಣೆ ಆವಡು ಯೋಗಲ್ಲ ಭಾಗ್ಯಲ್ಲ ಕೊರ್ಪಣ ಆ ಸೀತಾಪತಿ ಶ್ರೀರಾಮಚಂದ್ರ ದೇವರನ್ನ ಸೇವೆನ ಮಲ್ತದ ಭಕ್ತಿಗೆ ಮಲ್ತದ ಆ ದೇವರನ್ನ ಚರಣಾನ ಅರ್ಪಣ ಆವಡು ಪಣದು ಮಾತೆರಲಿತ್ತೊಂದು ಏಕ ಮನಸ್ಸಿಗೆ ದೇವರ ತರಬಗ್ಗಾದ ಪ್ರಾರ್ಥನೆ ಮಾಡ್ಕೊಂಡು ಸ್ವಾಮಿ ದೇವರ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇರಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ ಸೀತಾಪತಿ ಶ್ರೀರಾಮಚಂದ್ರಾಯ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಗೋವಿಂದಾನಿ ಗೋವಿಂದ ಗೋವಿಂದಾನಿ ಗೋವಿಂದ ಗೋವಿಂದಾನಿ ಗೋವಿಂದ ಸುತ್ತು ಬರ್ತಾಟ ಹೋಗಿ ರಾಮ ಅಷ್ಟಾಂಗೀತ ಕೃಷ್ಣದೇವಿ ಓಡಿನ ಮಾತ ಪಾಂಡವರಿಗೆ ಕೊಡ್ತು ಪಾಂಡವನ ಕುಂತಿದೇವಿ ಇಕ್ಕದಾದರು ಪಾಂಡವರಿಗೆ ಓಡಿನ ಮಾತ ಕೊರಿಯ ಅಕ್ಕನ ಒಟ್ಟಿಗೆ ಇದ್ದದೇ ಆ ಕೊರಿಯ ಹಂಗ ನಿಕ್ಕದಾದ ಬೋಡು ಪಾಂಡವನ ಅಕ್ಕಡ ಬೋಟಿ ಅನ್ನಗ ಆಲಪಂತಳಿಗೆ ವಿಪದ ಶಂತನ ಶಶ್ವತ ತತ್ರ ಜಗತ್ತದೆ ಅವಳು ಕಷ್ಟನ ಕೊಡು ಉಂಟೆಂದರೆ ನಮಗೆ ನಾಲ್ಕೇನ ದೇವರ ಎದುರು ಬರ್ಪುಜೀರಿ ದೇವರನ್ನ ಒಂಜಿ ಮೂರ್ತಿ ಎದುರು ಉಂಟು ಒಂಜಿ ಕಲ್ಲುದ ಎದುರು ಉಂಟುದಲ್ಲ ಒಂಜಿ ಕಷ್ಟನಕೇನಾಯ ನಮ್ಮ ಏರ್ಲಗೇನ ಓಲ ತಟಾಸ್ತು ಬಂದಿರ ನಮ್ಮ ಕೋಡಿಗೆ ಅಂಡ ಆ ಕುಂತಿ ದೇವಿ ಎದುರುಡೆ ದೇವರು ದಾದನಕೇಂದ್ರ ಅಂಡ ಆಕೆಂದು ವಿಪದ ಶಂತನ ಶಶ್ವತ ವಿಪತ್ತನ ಕೋರು ದೇವರಿಗೆ ಆಶ್ಚರ್ಯ ದಾಯ ಕಷ್ಟನ ಕೇರುದಿಲ್ಲ ಆಕೆ ಎನ್ನಗ
ಆ ಪಂಪನ ಪಾತಿರ എനിക്ക് ഈ സമയ കഷ്ട ഭക്തനെന്ന് ആണ്ട ഞാൻ കൃഷ്ണ പണ്ട് ഭക്തി ಲೆಕ್ಕಂದ ಎನ್ನ ಎದುರು ಬರ್ತದೆ ಎನ್ನ ಕಷ್ಟನ ಮಾತ್ರ ಪರಿಹಾರ ಮಾಡ್ಕೊಂಡಿದ್ದ ನನ್ನ ನಿನ್ನ ಭಕ್ತನ ಕೆಲಸ ನನ್ನ ಈ ವೈಕುಂಠಕ್ಕೆ ಹೋಪ ನಾನು ಸುಖ ಕೊರುವುದಕ್ಕೆ ಎಂದ್ರೆ ನಿನ್ನ ನೆನಪಾಪ ಇನ್ನೊಂದು ಏ ಸತ್ಯ ಅದು ನಮ್ಮ ಕಲಿಯುಗಟ್ಲ ಸುಖ ಭಕ್ತನನ್ನ ಆಂಡ ಎನ್ನರ್ದಾವನಾಯಿ ಅಂತ ಕಷ್ಟ ಭಕ್ತನನ್ನ ಈತು ಮಾತ್ರ ದೇವರಿಗೆ ದೀಪದಿಗೆ ಹೆಂಗೆ ಕಷ್ಟ ಬಂದ ನಮ್ಮ ಕಲಿಯುಗದ ಉಪ್ಪು ಪುಲಿ ತಿನ್ಮಣಕ್ಕೆ ಮಾತೆಲ್ಲ ಕೊಂಡ್ಕೊಂಡ ವಿಷಯ ಅಂದ್ರೆ ಅವರ ಕಲಿಯುಗಟ ನಮ್ಮ ದೇವರ ದಾದಕ್ಕೆ ಎನ್ನಕ ಆ ಕಷ್ಟ ಭಕ್ತನನ್ನ ಆಂಡ ಅವನ ಇಂಚ ಎದುರಿಸವನು ಆಯ್ತಾ ಸಾಗಿ ಇಂಚ ಐದು ಗಿರಾಯಿ ಬರ್ತಾನ ಅವನ ದೇವರು ನನಗೆ ಅನುಗ್ರಹ ಮಕ್ಕಳೇ ಬುದ್ಧಿನ ಕೊರಲೇ ಬಣದು ದೇವರ ಪ್ರಾರ್ಥನೆ ಮಾಡಿದ್ವಿ ಅಂದರೆ ದಾವರ ಮಂತ್ರ ಹಿಂಗೆ ಸತ್ಕರ್ಮ ಮುಖ್ಯವಾದ ನಮ್ಮ ಸಂಸ್ಕೃತಿ ಒರಿಯೋಡು ನಾನು ಇಂಚ ನಮ್ಮ ಸಂಘ ಸಂಸ್ಥೆಗಳು ಪುರುಡು ಬೆಳೆಯೋಡು ಆಯ್ತು ದೇವರ ಅನುಗ್ರಹ ಬರಡು ನನ್ನ ಮಾತ್ರ ಇಲ್ಲ ಎಡ್ಡ ಬುದ್ಧಿನ ಎಡ್ಡ ಅಕ್ಕಲ ವೈಯಕ್ತಿಕ ಜೀವನದ ಗೋಡಿತಿನ ಎಡ್ಡ ಸಂಪತ್ತಿನ ದೇವರ ಅನುಗ್ರಹ ಪಡೆದು ಪಡೆದು ದೇವರ ಪ್ರಾರ್ಥನೆ ಮಂಗಳ ಪ್ರಸಾದ ದೇವರ ಒಟ್ಟಿಗೆ